ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເສັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 11 ເດືອນທັນວາ 2025 ນີ້ຄະ. ຕອນຕາໃນລາຍການຂ່າວຄະ ຕອນນີ້ໄດ້ກໍຕຽວຕັ້ງຂ່າວງາວກ່ຽວກັບເລື່ອງ ຈຸມດີປອດຫ້ອງຫັກຫຼັງປະຕິມາສູງເຊິ່ງໃຕ້ ທັບເສິກເຊິ່ງໃຕ້ SSPP ຊິແລະ ຫ່າງກາງໝາກເສີ SSPP ທີ່ໃນຈະວຽງນ້ຳລັນນີ້ຄະ. ຕຽວຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະ. ກ່ຽວກັບເລື່ອງໃນດັ່ງສື່ຂ່າວ SSPP Info ແຕ້ມຕ່າງລົງໄວ້ວ່າ ມີຈຸມກໍ່ການຮ້າຍ ຫ່າງໝາກຊອດແຕກໃສ່ແທງຜາຍຕົກນ້ຳລັນ ພ້ອມກາເສິກ SSPP ຕົງໜຶ່ງກວ່າມາແລະ ເຕີງຍາກາຜູ້ມີປຸນພອນ SSPP ລູກກ້ອຍກຳພອງເສຕາ ກົ້ນເສິກ SSPP ໄດ້ກໍລອດເພລີຢູ່ນີ້ຄະ. ເມື່ອໃນວັນທີ 5 ເດືອນທັນວາ ຄາວຍາມກາງວັນ 12 ໂມງນັ້ນ ມີຈຸມກໍ່ການຮ້າຍໃນເມືອງໃຕ້ປອດຫ້ອງ ເປີດຊອດໝາກແຕກໃສ່ກາກົ້ນເສິກ SSPP SSA ຜາຍຕົກນ້ຳລັນ ເໜືອເສັ້ນທາງນ້ຳລັນ ໜອງໂວ ກຽກກູ່ ຕີນ້ຳຮູໝາກແກງ ຕັ້ງກວ່າສູ່ປາງໄຮ່ ໝາກນັ້ນໄດ້ແຕກກວ່າສອງລູກເສຍແລະ ເຕີງຍາລົດກາຜູ້ມີປຸນພອນກຳພອງ ກໍເສິກກໍຫານອັນຂີ່ມາຈອມ ແຕ່ກໍລອດເພລີງາມຢູ່ນີ້ຄະເນາະ. ຜູ້ມີປຸນພອນຝ່າຍທັບເສິກ SSPP ຂຶ້ນສືບກວດທັດຫັນແທງໝາກອັນນຳໄປແຕກຫິມນັ້ນແທງໜຶ່ງລູກນີ້ຄະ. ກ່ຽວກັບເລື່ອງຈຸມກໍ່ການຮ້າຍອັນເປີດຊອດໝາກແຕກໃສ່ກາຜູ້ມີປຸນພອນ SSPP SSA ໃນເສັ້ນທາງນ້ຳລັນ ໜອງໂວ ຕີນ້ຳຮູໝາກແກງໃນເສຍແລະ ໜັງຫືພໍ່ແມ່ຄົນເມືອງເຈີນກວ່າມາເໜືອເສັ້ນທາງ ແລະ ຜູ້ມີປຸນພອນເຈີນຕົງໜຶ່ງກວ່າມາ ບໍ່ໄດ້ມີຮ່ອງລອດເພລີນັ້ນຢູ່ດີ ຝ່າຍທັບຝ່າຍອຸບເປິງ ເຕໂຮມຮອມກັນເສຍແລະ ເຕີເພີ່ມແຖມຝ່າຍໂຮມລົມ ເຕໂຮມມືພໍ່ແມ່ຄົນເມືອງກວດທັດຫ້າວແຮງ ໃຫ້ພໍຈ່າງເອົາເລື່ອງຕາງຜິດຈຸມກໍ່ການຮ້າຍເຈີອັນລັກເປີດຊອດໝາກແຕກໃສ່ SSPP ໃນຢູ່ນີ້ຄະ. ຄະ ໃນກໍເຕໄດ້ວ່າຕາງຝ່າຍຈຸມດີປອດຫ້ອງເຂົານີ້ຄະເນາະ ໄດ້ຫັກຫຼັງຄືນ SSPP ເສຍແລະ ປ່ອຍໝາກໃສ່ ຫ່າງກາງໝາກໃສ່ SSPP ກໍປ່ຽນໄດ້ນີ້ຄະ. ສືບສະແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຕີໄລຢາມ້າກາຂັນ 17 ຈຸດ ບິລິຍຽນ ທີ່ວຽງຕົ້ນຕີນີ້ຄະ. ຫ້ອງການຝ່າຍປືນເຜົານາຈາກາເຂົາອອກຂ່າວໄວ້ ເມື່ອໃນວັນທີ 10 ເດືອນທັນວາ 2025 ນີ້ວ່າ ຕີກຳໄລຢາມ້າ ທີ່ໃນປອກອັນມີກາຂັນກຶ່ງເງິນໝັ້ນ ເອຕາຢາ ທີ່ວຽງຕົ້ນຕີ ຈຶ່ງໄດ້ປະຈັນກາຂັນ 3.5 ແສນໃນ ຕັ້ງ CCDAC ມຽນມາ ປືນເຜົາໄວ້ດັ່ງໃນ. ເມື່ອໃນວັນທີ 5 ເດືອນທັນວາ ຄາວຍາມກາງໃນ 11 ໂມງ 30 ມິນິດນັ້ນ ຝ່າຍໂຮມລົມເຂົາໄດ້ຂ່າວເສຍແລະ ເຂົ້າກວດຈອບຊອກ ເຂົ້າຄົ້ນຊອກກວດທັດທີ່ໃນເຮືອນຊານຖ້ວຍອ່ອງ ເຂກີ ອັນມີທີ່ໃນປອກ 11 ໜ້າດິນ 76 ເອຕາຢາ ວຽງຕົ້ນຕີນັ້ນວ່າໃນຄະ. ສືບເສຍໃນກໍພ້ອມເຂົ້າກວດທັດນັ້ນ ຕີຍອບໄດ້ໂຕຜູ້ກ່ຽວຂ້ອງເໝືອນໜັງ ມາຄຽວຄຽວອູ ມາຈູ ແລະ ອ່ອງນາຍທຸນອູ ແລະ ດັ່ງຢາມ້າ 175 ຖົງ ອັນມີກາຂັນກຶ່ງເງິນໝັ້ນ 17.5 ບິລິຍຽນນັ້ນໃນ ຫ້ອງການຫຼວງຝ່າຍພຽວມວຍຢາເມົາກຳ CCDAC ມຽນມາ ເມືອງໂຮມຕຸມ ອອກຂ່າວໄວ້ດັ່ງໃນ. ວາຍເສຍນັ້ນກໍໄດ້ເອົາໂຕຜູ້ອັນກ່ຽວຂ້ອງທັງສອງກໍນັ້ນ ໄດ້ເອົາຕາງຜິດກວ່າຈອມໜັງໝາຍມີເຊິ່ງເມືອງມີນັ້ນຢູ່ນີ້ຄະ. ອອກຂ່າວໃນກໍເປັນຝ່າຍຜູ້ມີປຸນພອນເຂົານີ້ຄະເນາະ ຕີຍອບໄດ້ຢາເມົາກຳ ຢາມ້ານີ້ຄະ ເອີ້ນວ່ານຳເຕະໆນີ້ຄະເນາະ. ສືບສະແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ບ້ານສອງສົບນີ້ຄະ ທົບເພຝົນຫາໃຫຍ່ລົມພັດ ເຮັດໃຫ້ວັດວາຜາເສີ ແລະ ເຮືອນເຢລູກກ້ອຍ 200 ປາຍ ປາເຈມຊິມປານເຈົ້າຟ້າໃຕ້ນີ້ຄະ. ຄົນເມືອງຈະວຽງຫົວໝາກລາງ ເຕີງຈີແກງ ແຕ້ມຕ່າງເໜືອສື່ຕົງວົງກົນວ່າ ເມື່ອໃນວັນທີ 9 ເດືອນທັນວາ 2025 ນີ້ ຝົນຫາໃຫຍ່ລົມພັດແຮງໜາແລະ ວັດວາຜາເສີ ໂຮງຮຽນ ແລະ ເຮືອນເຢ ອັນມີທີ່ໃນບ້ານສອງສົບ ຈະວຽງຫົວໝາກລາງ ໝອກ 200 ຫຼັງ ໄດ້ລູກກ້ອຍກວ່າ ໂດດາງຊອຍແຖມຕັ້ງນຳໃນເຂົາ. ໃນວັດວາຜາເສີອັນລຸແລ້ວກວ່ານັ້ນ ຈະລອບສາລາ ເອົາຫຼັງຄາປິວກວ່າ ປາຍທີ່ກ້ອງໝູ່ກໍປຸດກວ່າຄະ ຊິມປານເກົ່າອັນເຈົ້າຟ້າໃຕ້ເມື່ອກ່ອນກໍ່ສ້າງໄວ້ ຕົວນັ້ນກໍໄດ້ລຸແລ້ວກົນປັງກວ່າໃນເຂົາ. ທີ່ໃນສື່ຂ່າວຫົວໝາກລາງກໍແຕ້ມຕ່າງໄວ້ວ່າ ຊິມຫຼວງນັ້ນເຈົ້າຟ້າຫຼວງ ເຈົ້າເນີຄຳ ກໍ່ສ້າງເກີລີມາເສເມີປີກໍສາສັກກະເລັດ 1251 ນີ້ແລະ ອາຍຸມີ 130 ປີ. ປຽນຊິມກຶກປື້ນປານເກົ່າເຈົ້າຟ້າໃຕ້ຕີໜຶ່ງວ່າໃນຄະ. ບ້ານສອງສົບໃນມີໄວ້ຮິມຜັງນ້ຳແຂ້ວຕອງ ມານຮ້ອງວ່າຄິນຕຸນມິດໃນຄະເນາະ ທີ່ມີທີ່ປາກນ້ຳສົບນ້ຳສອງສາຍ ແລະ ຈັ່ງຮ້ອງວ່າສອງສົບ. ເມື່ອປານເຈົ້າຟ້າໃຕ້ເຮີເຮືອງເປັນວານວຽງກຶນມາ ແລະ ມີໄວ້ຫໍເກົ່າວັດວາຜາເສີຕັ້ງນຳ ກ້ວຍກະ ລອງຊິມແປງລຸ່ມລາໂຄຂອງເກົ່າປູໝອນ ຍົບຍ້ອມໄວ້ ແລະ ສ່ຳເຕວັດວາຍວ່າໃນຄະ. ອັນນີ້ກໍຖືວ່າ ລີເສຫຼາຍເຕະໆໃນຄະເນາະ ໂຄຂອງເກົ່າແກ່ປູໝອນນາຍາປານເຈົ້າຟ້າໃຕ້ແຫຼງບຸນໃນຄະເນາະ. ສືບສຽນແນວຄ່ະ ຂຶ້ນມາຖອມດ້ວຍຂ່າວງາວກ່ຽວກັບລອງ ຫ້ອງການເປີດໂດຍຜິງຟ້າ ປືນຜາວ່າ ວັນເດືອນ 6 ມົນໃນ ເວງກຽງໃໝ່ ຝົນລົມຈາງເຕຕົກແຮງໃນຄ່ະ. ທີ່ເມືອງໄທໃນຄ່ະ ໃນວັນເດືອນ 6 ມົນ ວັນວິສາຂະບູຊາປີໃນ ແມ່ນໃນວັນທີ 11 ເດືອນທັນວາ 2025 ວັນອາທິດ ຄົນເມືອງໄທເຊີນຢູ່ເຊົາໃນເຈດອນກຽງໃໝ່ກໍເຕອອນກັນເຂົ້າໂຮມເຮັດກຸສຸໄປຂຶ້ນດອຍສຸເທບ ໜັງພິງທຸງ ຄົນເມືອງລ້ານນາ ເມືອງໄທຕອນເໜືອມີນັ້ນໃນຄ່ະ. ຫ້ອງການຝ່າຍເປີດດ້ວຍພິງຟ້າລາສີຕອນເໜືອເມືອງໄທ ປືນເຜົາກ່ອນໃນວັນທີ 9 ເດືອນທັນວາ 2025 ໃນວ່າ ເຂົ້າຍາມກາງໃນວ່າ ໃນວັນທີ 10 ຕໍ່ເຖິງໃນວັນທີ 12 ເດືອນທັນວາ 2025 ໃນເຕມີລົມແຮງ ຄາວໄມ້ພັດເປົ່າເຂົ້າພາກເໜືອທີ່ໃນເມືອງໄທ ເຕມີຝົນລົງໝາກເຫັບຕົກ ລົມແຮງ ຟ້າຜ່າ ຕອນຕາຄົນຢູ່ໃນເຈດອນກຽງໃໝ່ໃຫ້ອອນກັນຟັງໃນວັນທີ 10 ແລະ ໃນວັນທີ 11 2025 ໃນຄ່ະ. ຄົນອັນຢູ່ຈອມຕາບລອຍໃນຄ່ະ ໃຫ້ຟັງນ້ຳປາໄຫຼຫຼາກ, ຄົນຢູ່ຈອມຝັ່ງນ້ຳຝັ່ງໜອງ ໃຫ້ຟັງກົນນ້ຳກຶ້ງກ້າງນອງຖົມ, ຄົນທີ່ກວາດຕາໄປດ້າງກໍໃຫ້ຟັງດ້ວຍຂ່າວຖອມຂ່າວ. ເອົາຄ່ະ ໃນກໍເປັນຂ່າວງາວພິງຟ້າລາສີໃນຄ່ະ ທາງຝ່າຍເມືອງໄທເຂົາປືນເຜົາໃນຄ່ະ. ໃນວັນມື້ໃນກໍໄດ້ໄລ່ຫັນຟ້າງຶບໄວ້ໃນຄ່ະເນາະ ໄວ້ກັບຝົນໄດ້ກໍຕົກໃນຄ່ະ ຕ່າງທີ່ໄດ້ສອງຕົກຢູ່ຄືອຳຮູ້ໃນຄ່ະເນາະ. ເມືອງໜັງກຸງເທບໄດ້ກໍຫັນພີ່ນ້ອງເຂົາຖ່າຍລົງເພຈລົງລາຍກັນໄດ້ກໍ ຝົນກໍຕົກໃນຄ່ະເນາະ ນ້ຳກໍຖ້ວມໃນຄ່ະ. ນ້ຳຖ້ວມໃນຍ້ອນເປີວ່າມັນລົງໃນຮູນ້ຳອັນຕັນນັ້ນຄ່ະເນາະ ມັນກໍຖ້ວມ ມັນຍິ່ງຂຶ້ນສູງອີກໜຶ່ງໃນຄ່ະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບລອງ ຄະລັງເດືອນປາຍໃນ ນາງຍິງ 70 ປາຍ ລູກຕາຍຍ້ອນຊຶກມານເຮັດຮ້າຍຢື້ຕຶກໃນຄ່ະ. ໃນຄະລັງກຶດຕຶກໄວ້ຊົ່ວຄາວໃນ ຊຶກມານໃຊ້ເຄື່ອງບິນປ່ອຍໝາກຕຶກຕໍ່ແຫຼ ແຕ່ໃນວັນທີ 1 ຕໍ່ເຖິງໃນວັນທີ 30 ເດືອນທັນວາ 2025 ໃນນາງຍິງລູກຕາຍ 71 ເກາະ ບາດເຈັບ 50 ເກາະ ແລະ ຈຸມນາງຍິງເມືອງມານ PWU ປືນເຜົາໄວ້ດັ່ງໃນ. ວາຍຫຼັງແຜ່ນດິນໄຫວໃນວັນທີ 28 ເດືອນທັນວາ ປົນມານັ້ນ ຕາຊ່ອຍແຖມຄົນເມືອງເຈີທົບເພແຜ່ນດິນໄຫວໃນເສຍແລະ ຊຶກມານຕັ້ງຈຸມຢິບກອງກາງລຸກພື້ນເຂົາອ່ອນກັນປືນເຜົາ ກຶດຕຶກໄວ້ຊົ່ວຄາວຮັງໃຜຮັງມັນ. ກ້ວຍກັບຝ່າຍຊຶກມານຍັງຕຶກໃຊ້ເຄື່ອງບິນເສຍແລະ ເອົາຄົນເມືອງເຮັດເປັນເປົ້າໝາຍຕຶກຕໍ່ແຫຼະ ນາງຍິງໄດ້ລຸຊຸມສາຍໃຈກູວັນວັນໃນຄ່ະ. ທີ່ໃນຂໍ້ປືນເຜົານັ້ນປະໄວ້ວ່າ ນາງຍິງລູກຕາຍຍ້ອນເຄື່ອງບິນຊຶກມານປ່ອຍໝາກ 59 ເກາະ, ລູກຕາຍຍ້ອນເຄື່ອງກອງກາງໝາກຫຼົງຊຶກມານເຈັດເກາະ ແລະ ຍາຊຶກມານຂ້າແຫມຕາຍຫ້າເກາະ, ເຈີນລູກຕາຍ 71 ເກາະນັ້ນ ປະໄວ້ນາງຍິງອາຍຸ 18 ປີລົງຕາຍ 13 ເກາະ, ກຳນຳເປັນນາງເຕີງເສແກງໃນຄ່ະ. ໃນນາງຍິງເຈີນບາດເຈັບນັ້ນຊ້ຳຕາຍ 40 ເກາະ ເປັນຍ້ອນເຄື່ອງບິນຊຶກມານປ່ອຍໝາກ, ອັນໄດ້ບາດເຈັບຍ້ອນຊຶກມານຢື້ເຄື່ອງກອງຫຼົງຊ້ຳມີຫ້າເກາະ, ຢຽບຍາໝາກແມງຝັງດິນຊ້ຳເຕມີສີ່ເກາະ ແລະ ຍາຊຶກລາແຂງເອ ກັ້ນຈານດູລາຍໜຶ່ງເກາະ ວ່າໃນຄ່ະ. ກ່ຽວກັບລອງຈຸມ PWU ປືນເຜົາໄວ້ວ່າ ຊຶກລາແຂງເອ ກັ້ນຈານດູລາຍນາງຍິງໃນເສ ຝ່າຍຊຶກລາແຂງເອໄດ້ກໍໄປຫັນຕຸ້ມຕອບສັ່ງຄືນ ສື່ຂ່າວ RFA ເຂົາແຕ້ມຕ່າງໄວ້ດັ່ງໃນ. ເອົາຄ່ະ ໃນກໍເປັນຂ່າວງາວໃນຄ່ະເນາະ. ໃນຄະລັງເດືອນດຽວໃນ ຄົນຍິງໃນເມືອງໂຮມຕຸມໃນຄ່ະ ໄດ້ລູກຕາຍຍ້ອນເພຊຶກ 70 ປາຍໃນຄ່ະ. ເອົາຄ່ະ ກຳລື່ນສຸດໃນກໍຍິນຊົມນັບຢອມກົງບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາດັ່ງສຽງຢູ່ຄ່ະ. ຍິນຊົມນັບຢອມຢ່ານຳເສ ຂ້າພະເຈົ້າກໍລຽກມາສົ່ງຄ່ະ.